ແຕ່ທາງນີ້ກໍມີຄວາມຫວັງ ໃຫ້ຄວາມຫວັງນຳແດ່ເນາະ. ນ້ອງມະນາວກໍມີຄວາມຫວັງ ຕັ້ງໃຈຕັ້ງຕາລໍວ່າ ຊິມີຄົນພາເຮັດໄຮ່ເຮັດນາ ພີ່ນ້ອງເອີຍເນາະ. ແຕ່ແລ້ວຄົນກະ ຄວາມຜິດຫວັງນັ້ນກໍມາຮອດອີ່ຫຼີເນາະ. ເພິ່ນບອກເດືອນ 5 ເດືອນ 6 ຊິມາບໍ່ ເພິ່ນເວົ້າເນາະ ຕອນເນາະ. ເຮົາກໍຄຸຍກັນຕະຫຼອດ ພີ່ນ້ອງເອີຍເນາະ. ແຕ່ກໍບໍ່ເປັນຫຍັງ ພີ່ນ້ອງ ຄົນເຮົາມັນກໍເວົ້າໄດ້ເນາະ ທຸກຄົນເວົ້າໄດ້ເບິດ ທຸກສິ່ງທຸກຢ່າງ ຕ້ອງດູທີ່ການກະທຳ. ທຸກຢ່າງເກີດຈາກການກະທຳເບິດ ນ້ອງມະນາວເອີຍ. ແມ້ກະທັ່ງບຸນບາບ ຄວາມດີຄວາມຊົ່ວທີ່ເຮົາທຳມານີ້ ເກີດຈາກການກະທຳທັງນັ້ນ. ໃຜທຳດີກໍໄດ້ດີ ໃຜທຳຊົ່ວກໍໄດ້ຊົ່ວ. ຢ່າງເຊັ່ນນ້ອງມະນາວນີ້ເນາະ ນ້ອງມະນາວກໍບໍ່ໄດ້ໄປບຽດບຽນໃຜເນາະ ເຮົາກໍຢູ່ແຕ່ເຮົາ. ຜົນການກະທຳນີ້ນະ ໄປ ກົ້ນນຳໝາກອັນນີ້ນະ ໝາກຫຸ່ງນະ. ກົ້ນເອົາໂລດນີ້ ກົ້ນປູກໂລດນີ້ ກົ້ນເອົາບໍ່? ມາ ນ້ອງມະນາວຈະໄປກົ້ນໝາກຫຸ່ງ ພີ່ນ້ອງເອີຍເນາະ. ເຈົ້າກົ້ນເປັນຢູ່ຕິ? ໃນຕູ້ມີຢູ່. ມີບໍ່? ມັນພົກເບ້ຍໜ້ອຍໜຶ່ງ. ກົ້ນເປັນຢູ່ບໍ່? ເຮົາຊິເຮັດເອົາຢູ່ໃນຕູ້. ເຮັດເອົາບໍ່? ເຮັດເອົາແລ້ວນີ້ ຫັ້ນນະ ກົກແປ້ງນົວກະ ຕົ້ນໃຫຍ່ປານນີ້ບໍ່? ບໍ່. ກົ້ນເອົາໂລດ ລົງເອົາ ຊິໄດ້ຫຍັງ? ແກງເຫັດປວກເນາະ. ຮະ? ແກງເຫັດປວກໄດ້ບໍ່ ບາງຫັ້ນເດ້. ໂອ້ຍ ມັນກໍແຊບແຫຼະເນາະ. ໄດ້ໝູ່ດຽວ. ຕົ້ມມະຂາມອ່ອນກໍມີນີ້ ແກງກົບແກງຂຽດມາເອົາໂລດຢູ່ນີ້. ກົດເອົານີ້ ຜັກນີ້ ຜັກຂີ້ຫຸ່ມນີ້ ມາລຸ ຕູ້ຄຳປັນສຸກ ຄົນສູ້ຊີວິດ ຜ່ານມໍລະສຸມ ທ້ອງທັບລົງໃນໃຈ ເຈີເລື່ອງຮ້າຍ ແທບໄມ່ເຫຼືອເຮ່ຍວແຮງ ແຕ່ຫົວໃຈຍັງໄມ່ແພ້ ໄມ່ເຄີຍສິ້ນແສງ. ເອົ້າ ສະບາຍດີ. ດຳຢູ່ ມາແຕ່ໃສນີ້? ສະບາຍດີ. ເອົາ ນັ່ງ ນັ່ງ ນັ່ງ. ໂອ້ ພີ່ນັ່ງໃນພີ່. ເອົ້າ ມາແຕ່ເຮືອນໃດ ຄືໄປຫາຢູ່ເຮືອນຢູ່ມື້ກີ້? ມາແຕ່ນາພຸ້ນ. ໄມ້ໃຫ້ຕຸສິດ. ໂອ້ຍ ໄປຫາ ມາ ຍ່າງມາແຕ່ນາໂລດ. ແມ່ເຈົ້າວ່າ ເອົ້າ ນ້ອງມະນາວເມືອແລ້ວວ່າ. ເບິ່ງ ໄປຫຼິ້ນນ້ອງມະນາວກ່ອນ ຊະວ່າ ໄປເບິ່ງເຂົ້າເຈົ້າ. ງາມບໍ່? ງາມຢູ່ ແຕ່ວ່າແບບໄຖບໍ່ໄດ້ຄາດບໍ່? ບໍ່ ບໍ່ໄດ້ຄາດ. ອໍ ແຮ່ງເຮັດໜັກກວ່າຕູ້ຄຳເຮັດກັບຕູ້ສີເນາະ. ຫຼາຍ ເພິ່ນບໍ່ຄາດໃຫ້ ເນາະ. ຕູ້ຄຳເຮັດກັບຕູ້ສີຍັງວ່າຄາດ ຄາດ ລະອຽດ. ນີ້ບໍ່ໄດ້ຄາດ. ໄປເບິ່ງແລ້ວ ອ້າຍໄປເບິ່ງແລ້ວ. ຈ້າງເນາະ. FC ໄປເບິ່ງເຂົ້ານ້ອງມະນາວແດ່ ກ້ານ້ອງມະນາວວ່າ. ໄປບໍ່ເຈີພີ່ນ້ອງເອີຍເນາະ. ໄປກະເຈີຢູ່ ເຈີແຕ່ແບບນ້ອງມະນາວ ແຕ່ເພິ່ນວ່ານ້ອງມະນາວເມືອບ້ານ. ເອົາໜໍ່ໄມ້ໄປໃຫ້ຕຸສິດ. ໃສຄືຕຸສິດລົງຄລິບ ໄດ້ຍິນຂ່າວວ່າມີຄົນບໍ່ໃຫ້ໄປຫາຕຸສິດບໍ່? ໃຜບໍ່ໃຫ້ໄປຫາ? ຈັກ ເຮົາກໍບໍ່ຈັກ. ບໍ່ຈັກບໍ່? ເຫັນຕຸສິດລົງຄລິບວ່າມີຄົນບອກບໍ່ໃຫ້ນ້ອງມະນາວໄປຫາຕຸສິດວ່າ. ຊິເປັນຫຍັງເນາະ? ແລ້ວແມ່ລາວກໍດີຢູ່ເນາະ. ແມ່ລາວກໍຊ່ອຍເຈົ້າຢູ່ ໄປຫຼິ້ນນຳ. ເປັນຈັ່ງໃດ ເຊົາແຕ່ດົນແລ້ວໄຂ້ນະ? ແຕ່ແມ່. ແມ່ເຈົ້າວ່າຄືວ່າໄປດຳນາບໍ່? ໄປດຳນາປ້າແລ້ວ ໄປສາມມື້ໄປນາປ້າ. ສາມມື້ ລາວຊິແລ້ວແລ້ວບໍ່? ເອົານະ. ເອົາຍັງຫຼາຍ. ຍັງເປັນທົ່ງເປັນຊ່ອງ. ໂອ້ ລາວເຮັດຫຼາຍທົ່ງເນາະ. ຫຼາຍທົ່ງ. ສຽງຄືແຫບແທ້? ໄອເນາະ. ຄືນໄອ. ກິນຢາແກ້ໄອນຳແມ? ກິນຢູ່. ເຈົ້າຢ່າກິນເຢັນເດີ ຖ້າໄອເຈົ້າຫ້າມກິນເຢັນ ກິນນ້ຳຮ້ອນ ກິນນ້ຳອຸ່ນ. ບໍ່ໄດ້ກິນເຢັນເດ້. ກິນນ້ຳອຸ່ນ ຫຼືວ່ານ້ຳໝາກນາວບີບໃສ່ນະ ຮັບຮອງວ່າເຈົ້າບໍ່ໄອແນ່ນອນ. ບີບນ້ຳໝາກນາວໃສ່ ເອົາເກືອໃສ່ໜ້ອຍໜຶ່ງ ກໍກິນນ້ຳອຸ່ນໆເດີ. ຖ້າເຈົ້າໄອເຈັບຄໍນະ ເຈົ້າອັນ ແບບລັກມາມື້ໃດນີ້ ມາແລ້ວບໍ່ໄດ້ໄປຕິ. ມາແລ້ວພຸ້ນແຫຼະ. ຍັງແຕ່ໄອເນາະເຈົ້າເນາະ. ໄອ. ອ້າຍກໍບໍ່ໄດ້ ຕັ້ງແຕ່ມາກໍຊິວ່າໄປຫຼິ້ນນ້ອງມະນາວຢູ່ ກໍເລີຍດຳນາກຶບ ດຳແຕ່ໄຮ່ແຕ່ນາ ບໍ່ໄດ້ເຮັດຫຍັງ ກໍເລີຍບໍ່ໄດ້ໄປຫາ. ຕຸສິດວ່າຖາມຕຸຄຳເດີນະ. ຮະ? ຕຸສິດຖາມຕຸຄຳເດີ ຕຸຄຳໃຫ້ໄປຊ່ອຍບໍ່ ເພິ່ນນະ. ເພິ່ນໃຫ້ຖາມຫຍັງນະ ໄປຊ່ອຍດຳນານະບໍ່? ໃຫ້ນ້ອງມະນາວໄປຊ່ອຍເພິ່ນນະ. ທາງມື້ອື່ນນະ. ຫັ້ນແຫຼະ ຖ້ານ້ອງມະນາວເມື່ອຍກໍບໍ່ເປັນຫຍັງເນາະ. ຖ້າວ່ານ້ອງມະນາວແຂງແຮງ ຢູ່ດີມີແຮງກໍໄປ ຢາກໄປຊ່ອຍກໍໄປ ບໍ່ເປັນຫຍັງດອກ. ຖ້າເຈົ້າຢາກຄິດຢາກໄປຫຼິ້ນໄປຢ້ຽມກໍໄປ ໄປກໍມີແຕ່ໄຮ່ນ້ອຍໆດອກບາດນີ້ ເພາະວ່າໄຮ່ໃຫຍ່ແລ້ວເບິດແລ້ວ. ແມ່ນ ມີແຕ່ທາງເທິງແລ້ວ ແລ້ວກໍແລ້ວ ແລ້ວໄປ. ຖາມຕູ້ຄຳເດີຕິ. ເອົາເນາະພີ່ນ້ອງ ໄປຊ່ອຍກໍດີເນາະ. ຊ່ວງນັ້ນກໍເຖິງໄປກໍອ້າຍຢາກໄປຊ່ອຍກໍບໍ່ໃຫ້ໄປດອກ ຊ່ວງນັ້ນບໍ່ສະບາຍເນາະ. ນັ້ນແຫຼະພີ່ນ້ອງເອີຍ ເຂົ້ານ້ອງມະນາວປີນີ້ທາງໃນກໍເຮັດເບິດເນາະ. ຫວ່ານ ຫວ່ານເບິດເລີຍ. ເອົາ ທາງໃນພີ້ກໍຫວ່ານໂຫຍ ທາງປ່ານີ້ ເອີ ພາກຫ້ວຍນະ. ເອີ ຫວ່ານຢູ່. ປີກາຍນີ້ເຮົາບໍ່ໄດ້ຫວ່ານເດ້ ກໍຄືເພີ່ມຂຶ້ນ ເຫັນບໍ່? ເພີ່ມຢູ່. ຖ້າວ່າເຮົາເຮັດໄດ້ແບບປີກາຍນີ້ເບິດເລີຍນະ ຄືຊິຄັກເນາະ ເພາະວ່າປີກາຍນີ້ຕູ້ຄຳກັບຕູ້ສີເຮັດມັນ ເຮົາໄຖເຮົາກໍຄາດ ແລ້ວກໍຫວ່ານຄາດຖົມໄປເລີຍພີ່ນ້ອງ ລະອຽດຄັກ. ຄາດຫຍ້າຫຼາຍ. ເອີ ພໍອ້າຍເບິ່ງ ເອົ້າ ມັນບໍ່ຢາກອອກເດ້. ເອີ ບໍ່ອອກແລ້ວ ບໍ່ຄາດເນາະ. ມັນຫຼອນເນາະ. ຕ້ອງຄາດແຫຼະ ຄິດວ່າເຂົາເຮັດໃຫ້ຈົບເຈືອແຫຼະ. ເຂົາຈ້າງເຂົາບໍ່ຄາດໃດ. ເອີ ວ່າທັງຄາດທັງໄຖແຫຼະ ອັນນັ້ນ ວ່າຈ້າງສ່ຳນັ້ນນະ. ບໍ່ ໄຖຊື່ ໄຖແລ້ວກໍຫວ່ານໂລດ. ໄຖແລ້ວກໍຫວ່ານໂລດ ດີແລ້ວມັນອອກທາງນັ້ນ ເນາະ. ມັນຊິບອກຊ່ຳຕະກີ້ ເພາະວ່າໄຖໄປນັ້ນ ມັນຊິເປັນຈຸກເປັນຈຸກແບບໝ່ອງໜາກະໜາ ເຫັນບໍ່? ເນາະ ໄປເບິ່ງແຫຼະ. ເອົາ ກໍບໍ່ເປັນຫຍັງພີ່ນ້ອງ ຕາມງົບຕາມຫຍັງເຮົາຫັ້ນແຫຼະເນາະ. ຈ້າງໃຜນະ? ຕາວັນນີ້. ຂອງຕູ້ຄຳບໍ່ນິ່ງເດີ ຈັບເອົາພີ່ນ້ອງເອີຍ. ເອີ ໄປເຫັນແລ້ວ ໄປເບິ່ງແລ້ວພີ່ນ້ອງ ກໍຄື FC ເຫັນນັ້ນແຫຼະເນາະ. FC ກໍຄອມເມັນມາຫຼາຍ ບ້ານຫຼ້ານະບໍ່? ກັບບ້ານຫຼ້າແດ່. ກັບບ້ານຫຼ້າ ຊ່ວງຕູ້ຄຳຕູ້ສີເຮັດໃຫ້ບາດເຮົາຫວ່ານກ່ອນໝູ່ເນາະ. ເດືອນ 6 ເອີ ເຮັດກ່ອນໝູ່ເລີຍ. ເດືອນ 7 ພີ້ ຫວ່ານເດືອນ 7 ເດືອນດັງຢູ່ນີ້. ໂອ້ ມີ ໃສມີຄົນ ຍັງບໍ່ມີຄົນຫວ່ານຊ້ຳ ເຮົາເຮັດກ່ອນໝູ່ເນາະ. ເຮົາເຮັດກ່ອນໝູ່ແລ້ວກໍມີຄົນຫວ່ານນຳຫຼັງອີກບາດນີ້. ກໍໄດ້ຢູ່ດອກ ໃຄກໍບໍ່ໄດ້ເຮັດຫຍັງ. ເບິດແລ້ວຕິ ເຂົ້າຍັງຢູ່ຕິ? ພໍນະ 10 ປາຍສອບ. ຫັ້ນ ໂອ້ຍ ກຸ້ມຢູ່ດອກເນາະ ຍັງ 10 ປາຍສອບ ປະຢັດເອົາໄດ້ເຮີ້ຍ ກຸ້ມຢູ່ດອກ ກຸ້ມຢູ່ດອກ. ເພາະວ່ານີ້ເຮົາກໍໄດ້ຫວ່ານແລ້ວເດ້ ມີແຕ່ເບິ່ງເອົາ. ອໍ ຈັກໜ້ອຍນີ້ໄດ້ເງິນຂາຍໝາກລຳໄຍອີກນີ້. ໝາກລຳໄຍ ແມ່ນບໍ່? ມັນແບບແມງຫຍັງໄດ້ໝາກລຳໄຍນະ. ໝາກລຳໄຍນາເຈົ້າໃດ? ເອີ ແມ່ນລະຫວາ? ມັນແບບ ມັນຈຳນວນບໍ່ຫຼາຍ. ໃນມັນດຳໄປເດ້. ມັນເກີດເອງມັນບໍ່ ຫຼືໃຜປູກ? ແມ່ຕູ້ປູກຕະກີ້ພຸ້ນ. ເອີ ຄັນບໍ່ຈູດນີ້ເປັນໂລກຫວານໄດ໋. ອັນໃດ? ຈູດເນາະ. ເອົາ ຄືຈູດນັ້ນນະ? ແມ່ຈູດກ້ານຕານ. ເອີ ຈູດກ້ານຕານ ໄໝ້ເບິດເລີຍບາດນີ້ ລວກເບິດເລີຍ. ມັນເພາະຍັງຈະເປັນອັນນັ້ນເນາະ. ໝາກລຳໄຍກໍມີເດ້ພີ່ນ້ອງນະ ນ້ອງມະນາວເນາະ ໄປມື້ຍ່າງຜ່ານມາລືມຖ່າຍໃຫ້ພີ່ນ້ອງເບິ່ງ. ป๊າດ ດົກອີ່ຫຼີດອ ບໍ່ມີຮອດໃບເນາະ ດົກອີ່ຫຼີ. ຂາຍດຽວ. ເຈົ້າຂາຍໄດ້ເງິນນະຫາ? ໄດ້ ໄດ້ເງິນ. ເອົາ ພີ່ນ້ອງເອີຍເນາະ ຄືມັກມີສວນໝາກສາລີອີກປີນີ້ບໍ່? ບໍ່ງາມ. ບໍ່ໄດ້ໃສ່ປຸຍແບບນີ້ ຊ້ຳນີ້ແຫຼະສີ. ເອີ ເຫັນຢູ່ ໃຜປູກນະ? ແມ່. ເອີ ໃນທີ່ດິນກໍມີ. ໃນທີ່ດິນກໍມີເນາະ. ໂອ້ຍ ໄດ້ກິນຢູ່ດອກ ດີກວ່າບໍ່ເຮັດຫຍັງ. ເອີ ເຮົາກໍເຮັດປູກໄປຊັ້ນແຫຼະ ຮົ້ວສວນກໍເຮືອນ ຖຽງກໍອ້ອມໄປເບິດແຫຼະເນາະ. ຮົ້ວອ້ອມ ງົວກໍຕຸ້ຍຊ້ຳ ພີ່ນ້ອງເອີຍ ໄປເຫັນແຫຼະ. ເຂົ້ານານ້ອງມະນາວກໍງາມຢູ່ ງາມຢູ່ ເຂົ້ານານ້ອງມະນາວກໍ ພີ່ນ້ອງເອີຍເນາະ ງາມ. ເສຍທີ່ຢ່າງດຽວ ເພິ່ນບໍ່ຄາດ ເພິ່ນບໍ່ຄາດໃຫ້ ເພິ່ນບໍ່ຄາດໃຫ້ນ້ອງມະນາວ. ມີແຕ່ໄຖແລ້ວກໍຫວ່ານເລີຍ. ແລ້ວກໍຫວ່ານເລີຍ. ຂ້າງໃນມັນໜຽວ ຂ້ອຍຊິບໍ່ຄາດ. ເອີ ເນາະ ເຮັດຫຼ້າເນາະ ຝົນຕົກແລ້ວເນາະ. ຝົນຕົກແລ້ວ. ທາງນອກກໍບໍ່ໄດ້ຄາດ ບໍ່ໄດ້ຄາດຈັກໄຮ່ເລີຍ. ດີນະ ດອກເທົ່ານັ້ນ ນ້ຳຕາບໍ່ຫຼາຍຫວ່ານນະວະ. ຫັ້ນນະ ອີກນ້ຳມັນບໍ່ຕົກ. ເຮັດກວ່າກ້າເລີຍຕິ. ຫາກເບິ່ງນີ້ບໍ່ໄດ້ຄາດຈັກໄຮ່ ອ້າຍເບິ່ງ ບໍ່ໄດ້ຄາດຈັກໄຮ່ ມີແຕ່ໄຖຫວ່ານ ໄຖຫວ່ານເນາະ. ป๊າດ ພີ່ນ້ອງເອີຍ ດີແຕ່ມັນອອກເນາະ. ອັນນີ້ກໍມາ ນ້ອງມະນາວມານີ້ກໍບໍ່ໄດ້ຕັ້ງໃຈ ບໍ່ໄດ້ຕັ້ງໂຕເລີຍ ພີ່ນ້ອງເອີຍເນາະ. ກຳລັງກົດໂທລະສັບ ກຳລັງຊິຖ່າຍຄລິບຫຼິ້ນ ແລ້ວກໍກຳລັງຈະຖ່າຍຄລິບເລື່ອງລາວທີ່ວ່າເພິ່ນມາໄຫວ້ມາຂໍນ້ອງຫັ້ນແຫຼະ ພີ່ນ້ອງເອີຍເນາະ. ເອີ ກຳລັງຊິຍ່າງມາ ກຳລັງຊິຖ່າຍຄລິບ ບັດ ເອົ້າ ຈ໊ະເອນ້ອງມະນາວບາດນີ້ ພີ່ນ້ອງເອີຍ. ໄດ້ຍິນຢູ່ປະຕູແຈ້ງ ເບິ່ງຫຍັງ ໃຜມາວະ. ແລ້ວແມ່ນ້ອງມະນາວຕັ້ງໃຈມາຫຼິ້ນນຳນີ້ບໍ່? ເອີ ມາຫຼິ້ນນຳ. ມາແຕ່ເຮືອນຕູ້ຊິດ ແລ້ວກໍມາເລີຍ. ເອີ ມາສູ່ໄຟໜຶ້ງເຂົ້າໄວ້ໃຫ້ເພິ່ນ. ໜຶ້ງແລ້ວເຂົ້ານະ? ໜຶ້ງແລ້ວ. ຕອນນີ້ໜຶ້ງສຸກແລ້ວບໍ່? ຍັງ. ຄ້າງໄວ້ຢູ່. ຄ້າງໄວ້. ຫ້ວຍ ມັນບໍ່ໄໝ້ໝໍ້ບໍ່ເຮີ້ຍ? ແມ່ມາແລ້ວ. ເອີ ໃຄຢູ່ຊັ້ນ. ແມ່ກັບນ້ອງມາແລ້ວ. ເອີ ມາແລ້ວກໍບອກລາວວ່າມານີ້. ເອົາໄປຫຼິ້ນຕູ້ຄຳ ຕູ້ຄຳຖ່າຍໜ້າເພິ່ນ. ເອີ ແນວມັນ ລາວກໍບອກຢູ່ວ່າ ນ້ອງມະນາວເມືອແຕ່ເວັນແລ້ວບະ ຊຸກລໍ້ເມືອ ຊຸກລໍ້ຫຍັງນະ? ຫຼໍ່ສຸກປຸຍໄປເຊົ້ານີ້. ປຸຍ. ເອົາໄປໃສ່ນານະບໍ່? ເອົາ ຝົນຕົກເນາະ. ໄປໃສ່ຈັກສອບ? ໃສ່ສອງສອບ. ປີນີ້ນະບໍ່ ສອງສອບແລ້ວເນາະ? ໃສ່ເບິດແລ້ວສອງສອບນະ? ຍັງ. ສອບໜຶ່ງ. ເມື່ອຍກໍບໍ່ໄປ ມື້ອື່ນກໍຢາກໄປຊ່ອຍຕູ້ຄຳກັນເນາະພີ່ນ້ອງ ເພາະວ່າຊ່ອຍປ້າເພິ່ນສາມມື້ພຸ້ນລະເນາະ. ເຫັນຢູ່ຕູ້ຊິດເອົາລົງ ນ້ອງມະນາວຍ່າງໄປໃສເດ້ວະ. ເຈົ້າໜ້ອຍວ່າເອົາລົງມື້ນີ້ ເພາະວ່າບໍ່ໃຫ້ນ້ອງມະນາວມາຫາຕູ້ຊິດວ່າຊັ້ນ. ອ້າວ ຈັກໃຜເວົ້າ ຈັກເລີຍ. ເອີ ມັນຊິເປັນຫຍັງເນາະ ຕູ້ຊິດລາວກໍຮັກແພງແບ່ງປັນ ໄປຫາລາວກໍຕ້ອນຮັບ ແມ່ລາວກໍດີ ຊ່ອຍຢູ່ເດ້. ມາຫາຕູ້ຄຳ ຕູ້ຄຳກໍຕ້ອນຮັບ ພີ່ນ້ອງເອີຍເນາະ. ເຖິງຕູ້ຄຳຊິບໍ່ມີຄືໝູ່ ກໍພໍໄດ້ນັ່ງຄຸຍນັ່ງລົມ ໄດ້ກິນນ້ຳກິນໃນ ກິນຕົ້ມຂະໜົມຢູ່ເນາະ ພີ່ນ້ອງເນາະ. ແມ່ລາວກໍຕໍ່ຢາໃຫ້. ບໍ່ໄດ້ ບໍ່ຢາກໄປໃຫ້ໄປຫາເນາະ ບໍ່ວ່າຕິ ພີ່ນ້ອງເອີຍເນາະ. ໄປ ລາວວ່າໄປໃສຄືບໍ່ເຫັນມາຫາລາວ. ກໍແຕ່ສັກຢາບໍ່ໄດ້ໄປຫາເລີຍວ່າ. ເອີ ເຈົ້າໄປໃສຊັ້ນ? ໄປດຳນາ. ກັບຊ່ວງນັ້ນກໍໄຂ້ເນາະ ໄຂ້ບໍ່ສະບາຍ ແລ້ວກໍໄປດຳນາເນາະ. ກໍເລີຍມີຄົນເວົ້າວ່າ ບໍ່ໃຫ້ນ້ອງມະນາວໄປຫາຕູ້ຊິດ ຜົວເນາະ. ບໍ່ແມ່ນ ພີ່ນ້ອງເອີຍ ໄປຫາໄດ້ເນາະ ຄົນເຮົາທຳຄວາມດີ ເປັນຫຍັງຊິໄປຫາບໍ່ໄດ້. ນ້ອງມະນາວກໍຄືຕອນນັ້ນລາວກໍວ່າຢາກໄປຊ່ອຍຕູ້ຄຳດຳນາ ລາວກໍບໍ່ສະບາຍ ພີ່ນ້ອງເອີຍ ຕອນນັ້ນກໍເນາະ. ໄປກໍໄດ້ ດຽວຊິເຮັດນັ້ນສູ່ກິນ. ເຄີຍກິນບໍ່ເລືອດແປງ? ເລືອດແປງເປັດ. ດຽວຊິເຮັດສູ່ກິນ. ມື້ໃດເຈົ້າໄປກ່ອນຊະ. ມື້ໃດເຈົ້າໄປດຳນາຊ່ອຍ. ເອົາມື້ອື່ນເດີ ເຈົ້າດຳ. ດຳຢູ່ແລ້ວ ອ້າຍດຳຢູ່ ດົກກ້າໄປບັກຫຼາຍໜຶ່ງ. ມື້ໃດຈະໄປຊ່ອຍນະ ຊິເຮັດເລືອດແປງສູ່ກິນເນາະ ພີ່ນ້ອງ ຫຼືວ່າຕົ້ມເປັດ ພີ່ນ້ອງ ເຮັດຈັ່ງໃດ. ແຕ່ຖ້າວ່ານ້ອງມະນາວ ຖ້າບໍ່ໄປເທື່ອກໍ ຫ້ວຍ ຈັດແລ້ວເນາະ ພີ່ນ້ອງ. ເຮີ້ຍ ຖ້ານ້ອງມະນາວໄປເທື່ອກໍຈັດແລ້ວວ່າເນາະ ຢ້ານວ່າ ໂອ້ຍ ພໍ່ຊວນຂ້າ ຖ້ານ້ອງມະນາວມາກ່ອນເນາະ ວ່າຊິມາຊ່ອຍຢູ່ ຈັ່ງເຮັດເລືອດແປງສູ່ລາວກິນວ່າ. ຖ້າບໍ່ໄປຈັກເທື່ອກໍ ຫ້ວຍ ເຮັດແຫຼະຜູ້ດຽວເນາະ ເນາະ ພີ່ນ້ອງ. ເປັນໃດ ນ້ອງແອມໂທມາຫຼິ້ນນຳຢູ່ບໍ່? ໂທມາຢູ່ບໍ່? ໂທວານນີ້. ເອີ ຝາກເງິນຝາກຄຳໃຫ້ໃຊ້ຢູ່ບໍ່? ຊຸດກ່ອນນັ້ນ 2 ລ້ານ. ນັ້ນເດ້ ພໍດີ. ຄືໄດ້ຂ່າວວ່ານ້ອງເຕີກໍຊິລົງໄປບໍ່ນະ? ຄືເຫັນວ່າໄດ້ຂ່າວວ່າເຮັດບັດເຮັດຫຍັງ? ເຮັດບັດແລ້ວບໍ່ມີງານ. ອ້າຍມານີ້ ອ້າຍລົງໄປຮອດສວນກາເຟພຸ້ນໃດ໋ ເຫັນບໍ່ ອ້າຍຖ່າຍລົງນະ? ບໍ່ໄດ້ເບິ່ງ. ເບິ່ງເດີ ເພາະວ່າອ້າຍລົງໄປວຽກ ໄປປາກຊ່ອງແດນໜາວພຸ້ນນະ ໄປເບິ່ງສວນກາເຟ ເບິ່ງ ໄປຫາເບິ່ງກ່ອນວ່າ ໄປເບິ່ງສວນໝາກກາເຟ ມີທາດມີຫຍັງ. ຫຼາຍບໍ່ກາເຟນະ? ຫຼາຍຫັ້ນແຫຼະເວົ້າ. ລົກຕິ? ເອີ ລົກ. ໂອ້ ງາມ ອາກາດມັນຊິຮ້ອນໄປຄືບ້ານເຮົາ. ເຢັນເນາະ. ເຢັນສະບາຍ ເຢັນ ບໍ່ມີແບບ ບໍ່ມີຮ້ອນເລີຍນະ ປາກຊ່ອງແດນໜາວນະ. ແລ້ວກະທາດທີດກໍຄືບໍ່ເຫັນມີ. ອ້າຍເຂົ້າໄປເບິດແລ້ວ ຝົນກໍກຳລັງຕົກພໍດີ ກໍບໍ່ຄ່ອຍມີ ເຂົາ ມັນກໍບໍ່ຄ່ອຍມີດອກ. ບາງຄົນເຂົາແບບວ່າເຂົາເຫັນແລ້ວເຂົາກໍຢ້ານເວົ້າໄປວ່າຫຼາຍຫັ້ນນະ. ຕອນນັ້ນເດ້ເນາະ ຕອນນັ້ນວ່າມີທາດມີຫຍັງເນາະ ເຮົາຄຸຍກັນຕອນນັ້ນເນາະ. ອ້າຍໄປເຫັນແລ້ວ ໄປເບິ່ງແລ້ວ ເຫັນຕົວຈິງແລ້ວ. ຄັກຢູ່ ເບິ່ງກ່ອນວ່າຖ່າຍໃຫ້ນ້ອງມະນາວເບິ່ງກ່ອນວ່າ. ແຕ່ວ່າຢູ່ໃນຊ່ອງຕູ້ສີເດີ. ຍັງບໍ່ໄດ້ເບິ່ງ. ຊ່ອງຕູ້ສີ ເອົາຊ່ອງຕູ້ສີຖ່າຍມື້ນັ້ນນະ. ວ່າຊ່ອງຕູ້ຄຳແບັດເບິດ ເນັດກໍບໍ່ຄ່ອຍດີເນາະ. ຫັ້ນແຫຼະ ຄືອ້າຍເວົ້າແຫຼະ ຢ່າກິນນ້ຳເຢັນເດີ ຫ້າມກິນເຢັນ ຖ້າເຈົ້າໄອ. ບໍ່ໄດ້ກິນນ້ຳເຢັນ. ກະຕົ້ມຂະໜົມກະຫຼອກກະແຫຼມກໍຫ້າມກິນເຢັນ. ກິນນ້ຳອຸ່ນເອົາ ບີບນ້ຳມະນາວໃສ່ນ້ຳອຸ່ນເອົາ ກໍຊ່ວງດອກ ດີຂຶ້ນແລ້ວ. ບໍ່ໄດ້ເມື່ອຍຕິຊ່ວງນີ້? ເມື່ອຍປານໃດ. ບໍ່ເມື່ອຍປານໃດເນາະ ພໍສູ້ໄດ້ເນາະ ພໍໄປໄດ້ແບບ ກະທຳມະຊາດພີ່ນ້ອງເອີຍເນາະ ກະປົກກະຕິເນາະ ປົກກະຕິຂອງນ້ອງມະນາວ. ຊ່ວງນັ້ນເພິ່ນບໍ່ສະບາຍອີ່ຫຼີ ຊ່ວງນັ້ນເນາະພີ່ນ້ອງ. ຊ່ວງນັ້ນເພິ່ນບໍ່ສະບາຍອີ່ຫຼີ. ແມ່ຮັກໂທມາຫຼິ້ນນຳຢູ່ບໍ່? ໂທຢູ່. ລາວໂທມາຢູ່ ໂທມາ ບາງເທື່ອກໍໂທມາຕິດນ້ອງເຕີ. ນ້ອງເຕີກໍບາງເທື່ອລາວກໍບໍ່ໄດ້ບອກເຈົ້າເນາະ. ບໍ່ໄດ້ບອກ. ເອີ ບາງເທື່ອລາວກໍບໍ່ໄດ້ບອກເຈົ້າ. ເທື່ອກໍບອກຢູ່. ບາງເທື່ອກໍບອກຢູ່ ບາງເທື່ອກໍບໍ່ໄດ້ບອກເນາະ. ບາງເທື່ອຕູ້ຊິດຕູ້ຫຍັງຖາມວ່າ ເອີ ແມ່ຮັກໂທຫຼິ້ນນຳບໍ່? ນ້ອງມະນາວບໍ່ຈັກແຫຼະ ນ້ອງມະນາວບໍ່ຮູ້ເນາະ. ບາງເທື່ອ ເພາະໂທລະສັບນ້ອງເຕີເປັນຄົນຖືລະຫວາ? ແມ່ນ. ເອີ ໂທລະສັບນ້ອງເຕີເປັນຄົນຖືແຫຼະ. ແມ່ເພິ່ນໂທມາຫຼິ້ນນຳ ແລ້ວກະນ້ອງເຕີບັດລືມບອກນ້ອງມະນາວຊະ ນ້ອງມະນາວກໍບໍ່ຮູ້ຫຍັງພີ່ນ້ອງເອີຍເນາະ. ປີໜ້າເອົາຄັກເດີ ປີໜ້າເດີ. ຈ້າງປີໜ້າ. ເອີ ປີໜ້າຈ້າງແບບຈັບເຈືອ ທັງຄາດທັງໄຖ ເຈົ້າຊິເອົາເທົ່າໃດ ຖາມເຂົາໂລດ. ຖ້າເຂົາວ່າ 3000 ຫຼື 5000 ເຮົາກໍຕໍ່ເຂົາບາດນີ້. 3000 ໄດ້ບໍ່ 4500 ໄດ້ບໍ່ ຫຼື 4000 ເຮົາກໍວ່າໄປເນາະ. ຕ່າງຊ່ອຍກັນຊັ້ນດອກ. ອ້າຍໄປເຫັນແລ້ວແບບຖົມ ມັນອອກແບບຢູ່ເຢັນ. ເອີ ມັນ ໂອ້ຍ ຈັກຊິວ່າແນວໃດພີ່ນ້ອງ ເພາະວ່າມັນບໍ່ໄດ້ຄາດເນາະ ນ້ອງມະນາວເນາະ. ໄຖເອົາ ແຕ່ກະໄດ້ກ່ຽວຢູ່ດອກ. ເບິ່ງນີ້ ໄຮ່ບຸງນັ້ນຄືດຳນຳບໍ່? ດຳ. ດຳຫຼາຍ. ໂຕເທິງພີ້ກໍຄືດຳບໍ່? ທາງຂ້ອຍນະ ທາງເຮົາໄປພັກງົວຕະກີ້ນະ. ພັກງົວ ຄືດຳບໍ່? ເອີ ສັກດຸ່ມ. ສັກດຸ່ມມາບໍ່? ສັກດຸ່ມ. ຂຸດເອົາ. ເພິ່ນຈ້າງເຂົາໄຖແລ້ວ ສຽມສັກດຸ່ມ. ໂອ້ ເພິ່ນຈ້າງໄຖໄດ້ພຸ້ນແລ້ວ ເຮົາບໍ່ໄດ້ຫວ່ານເນາະ ແລ້ວບໍ່ກ້າໄປສັກດຸ່ມດຳເອົາເນາະ. ນີ້ແຫຼະພີ່ນ້ອງເອີຍເນາະ ເຫັນບໍ່? ນ້ອງມະນາວກັບຄອບຄົວກໍພະຍາຍາມສູ້ຢູ່ເດ້ພີ່ນ້ອງເອີຍເນາະ. ລົດໄຖບໍ່ມີຫຍັງມີກໍສັກດຸ່ມເອົາ. ເອົາ ຖາມເລື່ອງສຸດທ້າຍແລ້ວບັດນີ້ພີ່ນ້ອງເອີຍເນາະ ມັນກໍດົນພໍສົມຄວນເດ້. ເປັນຈັ່ງໃດ ອັນຜູ້ວ່າທີ່ຄອຍຝາກເງິນມາໃຫ້ຕະກີ້ນະ? ໃຜ? ເອົາ ໃຜຊະ ອັນເຄີຍເວົ້າຫຍອກກັນວ່າຜູ້ບ່າວ ຜູ້ບ່າວນະ? ລາວກໍໂທມາຢູ່. ລາວໂທມາຢູ່ບໍ່ດຽວນີ້? ໂທຢູ່ ລາວບໍ່ໄດ້ຝາກ. ລາວໂທມາຫຼິ້ນນຳຢູ່. ມັນເບິ່ງໂທຢູ່ນຳ. ເອີ ລາວວ່າປີນີ້ບໍ່ ລາວບອກວ່າຊິມາເຮັດພາເຮັດນານະ. ປີໜ້າວ່າຕົວະຊື່ ຕົວະກັນເນາະ. ໃຫ້ກຳລັງໃຈກັນອີ່ຫຼີເນາະ. ເອົາ ແຕ່ກະໄດ້ຄວາມຮູ້ ແລະກະໄດ້ບົດຮຽນເນາະ ວ່າຄົນເຮົານີ້ ຄົນທີ່ຊ່ວຍເຫຼືອເຮົາ ຫຼືວ່າລາວກໍດີຢູ່ເນາະ ລາວກໍເຄີຍຊ່ວຍເຫຼືອເຮົາ ແຕ່ວ່າລາວກໍເວົ້າໃຫ້ຄວາມຫວັງເຮົາ. ເຄີຍຝາກເງິນໃຫ້ຢູ່. ລາວບໍ່ວ່າ ກໍບໍ່ວ່າລາວບໍ່ດີດອກພີ່ນ້ອງເອີຍເນາະ ລາວກໍດີຢູ່ ແຕ່ວ່າຄຳທີ່ລາວເວົ້ານີ້ ລາວໃຫ້ກຳລັງໃຈນ້ອງມະນາວ ອາດຈະເປັນໄປໄດ້. ແຕ່ທາງນີ້ກໍມີຄວາມຫວັງ ໃຫ້ຄວາມຫວັງນຳແດ່ເນາະ. ນ້ອງມະນາວກໍມີຄວາມຫວັງ ຕັ້ງໃຈຕັ້ງຕາລໍວ່າ ເອີ ຊິມີຄົນພາເຮັດໄຮ່ເຮັດນາ ພີ່ນ້ອງເອີຍເນາະ. ແຕ່ແລ້ວຄົນກະ ຄວາມຜິດຫວັງນັ້ນກໍມາຮອດອີ່ຫຼີເນາະ. ເພິ່ນບອກເດືອນ 5 ເດືອນ 6 ຊິມາບໍ່ ເພິ່ນເວົ້າເນາະ ຕອນນັ້ນເນາະ. ເຮົາກໍຄຸຍກັນຕະຫຼອດພີ່ນ້ອງເອີຍເນາະ. ແຕ່ກໍບໍ່ເປັນຫຍັງພີ່ນ້ອງ ຄົນເຮົາມັນກໍເວົ້າໄດ້ເນາະ ທຸກຄົນເວົ້າໄດ້ເບິດ ທຸກສິ່ງທຸກຢ່າງ ຕ້ອງດູທີ່ການກະທຳ. ທຸກຢ່າງເກີດຈາກການກະທຳເບິດ ນ້ອງມະນາວເອີຍ. ແມ້ກະທັ່ງບຸນບາບ ຄວາມດີຄວາມຊົ່ວທີ່ເຮົາທຳມານີ້ ເກີດຈາກການກະທຳທັງນັ້ນ. ໃຜທຳດີກໍໄດ້ດີ ໃຜທຳຊົ່ວກໍໄດ້ຊົ່ວ. ຢ່າງເຊັ່ນນ້ອງມະນາວນີ້ເນາະ ນ້ອງມະນາວກໍບໍ່ໄດ້ໄປບຽດບຽນໃຜເນາະ ເຮົາກໍຢູ່ແຕ່ເຮົາ. ຜົນການກະທຳຂອງເຮົານັ້ນກະຈະເຂົ້າສູ່ຄວາມດີ ທຳດີກໍໄດ້ດີຫັ້ນແຫຼະພີ່ນ້ອງເອີຍເນາະ. ກຳ ຫຼື ທຸກສິ່ງທຸກຢ່າງທີ່ເກີດຂຶ້ນນະ ການກະທຳເຮົາທັງນັ້ນ. ເຫັນບໍ່? ການກະທຳເຮົາ ເຮົາເຮັດນາເຮົາກໍໄດ້ເຂົ້າ ນີ້ຄືການກະທຳ. ຖ້າວ່າເຮົານອນເວັນເຮົາກໍບໍ່ໄດ້ຫຍັງ ເຮົາກໍໄດ້ນອນ. ການກະທຳຂອງເຮົາເດ້ເນາະ ທຸກສິ່ງທຸກຢ່າງເກີດຈາກການກະທຳ ນ້ອງມະນາວເອີຍ. ອັນນີ້ຄືກັນເນາະ ຄຳເວົ້າຄຳຈາໃຜກໍເວົ້າໄດ້ເບິດ. ທຸກຄົນທີ່ວ່າຈິງໃຈຊື່ສັດຕໍ່ກັນນີ້ ເວົ້າໄດ້ ຕ້ອງເຮັດໄດ້ ແລະ ໃຫ້ເຫັນການກະທຳກັບສິ່ງທີ່ເຈົ້າເວົ້າແຫຼະ ມັນມີຜົນປະໂຫຍດເກີດ ເປັນສິ່ງເປັນຂອງ ເກີດເປັນອີ່ຫຍັງຂຶ້ນມານີ້ແຫຼະພີ່ນ້ອງເອີຍເນາະ. ກໍຄືຊິເຂົ້າໃຈ ນ້ອງມະນາວເຂົ້າໃຈຢູ່ດອກເນາະ ຮູ້ຢູ່ດອກເນາະ. ເພາະວ່ານ້ອງມະນາວລາວກໍເປັນຄົນແນວນີ້ພີ່ນ້ອງເນາະ ລາວເປັນຄົນບໍ່ປາກບໍ່ຕິງ ຊື່ໆ ເປັນຄົນຊື່ໆ ຕົງໆ ພີ່ນ້ອງເອີຍເນາະ. ໃຜເວົ້າແນວໃດກໍເວົ້າແນວນັ້ນ ບໍ່ໄດ້ອ້ອມຄ້ອມ ຂີ້ຕົວະຂີ້ຕົ້ມຜູ້ໃດ ນ້ອງມະນາວ. ຢູ່ເຮືອນມີຢູ່ບໍ່ຜັກຂີ້ຕູ? ມີ. ມີບໍ່? ຖ້າບໍ່ມີນະມາເອົາ. ຜັກແປ້ງນົວມີບໍ່? ມີຢູ່. ປູກໄວ້ບໍ່ນະ? ເອົາຢູ່ໃສມາປູກ? ເອົານຳປູກ. ຜັກແປ້ງນົວໃດ? ຖ້າບໍ່ມີມາເອົາ. ຂ່າໄດ້ມີບໍ່ຂ່າ? ຂ່າມີ. ເອີ ຖ້າບໍ່ມີມາເອົານີ້ ໃຫ້ປູກຢູ່. ເບ້ຍບັກຫຸ່ງມີບໍ່? ເບ້ຍບັກຫຸ່ງນະ? ເອີ. ບໍ່ມີ. ບໍ່ມີມາກົ້ນເອົານີ້ນະ ເອົາໄປປູກໂລດນີ້. ໝາກພິກມີບໍ່? ມີຢູ່. ເອີ ມີ. ເອີ ບໍ່ເປັນໝາກ. ຖ້າບໍ່ມີມາກົ້ນເອົາເນາະພີ່ນ້ອງ.